ຊ່ອງທາງຕິດຕໍ່ ຕຸກຕຸກ ແຟມິລີ ເຟສບຸກ ລາຍ ເບີໂທ. ສະບາຍດີ. ໂດຍ ສະບາຍດີ. ສອບບໍ່ມື້ນີ້? ແມ່ນ. ໄດ້ຢູ່ບໍ່? ໄດ້ຢູ່. ຈັກເປີເຊັນ? 50. ໂອ້ຍ ຄືໜ້ອຍແທ້ 50 ເປີເຊັນ ຂອງນ້ອງກະຕ່າຍ. ໄປ ເຂົ້າໄປຮັບທຶນການສຶກສາ. ອ້າວ ນ້ອງນ້ຳອ້ອຍ ສະບາຍດີ. ສະບາຍດີ. ນ້ອງນ້ຳຕານ ສະບາຍດີ. ນ້ອງນ້ຳຕານ ສະບາຍດີ. ນ້ອງກະຕ່າຍ ສະບາຍດີ. ສະບາຍດີ. ມື້ນີ້ເປັນຈັ່ງໃດ? ນ້ອງນ້ຳອ້ອຍກະສອບຄືກັນບໍ່ມື້ນີ້? ແມ່ນ. ໄດ້ບໍ່? ໄດ້ຢູ່. ຈັກເປີເຊັນ? 50 50. ວ້າຍ ສອບຄືໄດ້ 50 ມັນຕ້ອງ 80 ຂຶ້ນແມ. ກະຕ່າຍໄດ້ຈັກເປີເຊັນ? ນ້ຳຕານ ນ້ຳຕານ 50. ເອີຍ ຄືໄດ້ໜ້ອຍແທ້ເນາະ. ກະຕ່າຍກໍ 50 ເປີເຊັນ. ເອົາແຄ່ຜ່ານຕົວນີ້ເນາະ. ເອົາຄະແນນເກັບໄວ້ຫຼາຍໆ ຕົວສອບລະຫວ່າງພາກເນາະ ຕອນນີ້ເນາະ. ເປັນໃດ ກິນເຂົ້າແລງແລ້ວບໍ່? ໄດ້ຫຍັງກິນເຂົ້າແລງ? ນີ້ຄັບ ມື້ນີ້ມາຢ້ຽມນ້ອງນ້ຳອ້ອຍ ນ້ອງນ້ຳຕານ ນ້ອງກະຕ່າຍ ກັບສາວນັກຮຽນບ້ານກຸດຊຸງ ເມືອງອາດສະພອນ ແຂວງສະຫວັນນະເຂດ. ພໍດີຜົມເປັນຕົວແທນຈາກຜູ້ໃຫຍ່ໃຈບຸນ ທີ່ສົ່ງເສີມການສຶກສາ ມອບທຶນການສຶກສາໃຫ້ຄົນລະ 3000 ກໍເລີຍຈະເອົາມາມອບໃຫ້ເພິ່ນມື້ນີ້ຄັບ. ເພິ່ນກໍສົ່ງເສີມທຸກເດືອນ ຊ່ອຍນ້ອງ ເອົາ ຕ້ອງຖາມເພິ່ນກ່ອນນະ. ນ້ອງນ້ຳອ້ອຍນີ້ ຮຽນຢູ່ ມ.ໃດກໍຕອນນີ້? ມ.4. ມ.4. ໂດຍ. ມ.4 ໂຮງຮຽນຫຍັງ? ມ.ຕ ນາເຕີຍ. ນັກຮຽນ ມ.4 ຄັບ. ຄວາມຝັນເດ? ຄວາມຝັນຢາກເປັນຫຍັງ? ເປັນໝໍ. ຢາກເປັນໝໍ? ໂອ້ ເປັນໝໍນີ້ຕ້ອງສູ້ໆ ໜັກຂະໜາດເດ້. ຮຽນໝໍນີ້ບໍ່ທຳມະດາເດ້ ຕ້ອງຕັ້ງໃຈຮຽນຂະໜາດເດ້. ເຂົ້າໃຈຢູ່ບໍ່? ເປັນໝໍກໍສາມາດເປັນໄດ້. ຜູ້ໃຫຍ່ໃຈບຸນເພິ່ນແຮ່ງວ່າ ເດັກນ້ອຍແປດເກົ້າຄົນທີ່ອຸປະຖຳນີ້ ຜູ້ໃດຈະຕັ້ງໃຈຮຽນ ຜູ້ໃດຈະ ນີ້ຈະສົ່ງໄປຮຽນຢູ່ໄທເລີຍ ອອກຄ່າໃຊ້ຈ່າຍໃຫ້. ນ້ອງນ້ຳອ້ອຍຢາກເປັນໝໍນີ້ຕ້ອງສູ້ໜັກກວ່າໝູ່ເດ້ ຕັ້ງໃຈເດີ. ໂດຍ. ນ້ອງກະຕ່າຍເດ? ນ້ຳຕານ. ເອີ ນ້ອງນ້ຳຕານ ນ້ອງນ້ຳຕານເດ ຢາກເປັນຫຍັງ? ບໍ່ຮູ້. ບໍ່ຮູ້ ຢາກມີຜົວ. ສາມຄົນນີ້ນະຄັບ ມີຜູ້ໃຫຍ່ ຮຽນຈົບ ບໍ່ທັນໄດ້ຮູ້ບໍ່? ໂອ້ຍ ຕັ້ງເປົ້າເດີ ຢູ່ ມ.4 ມ.5 ລະ ອີກ 2 ປີກໍຈະນີ້. ນ້ອງກະຕ່າຍເດ? ນ້ອງກໍຢາກຮຽນ ກໍຜູ້ໃຫຍ່ທ່ານ ຮະ? ໃຫ້ຮຽນ. ໂອ້ຍ ບໍ່ມີຄວາມຝັນເລີຍວ່າຢ່າດິ. ວ້າຍ ທຸກຄົນຕ້ອງມີຝັນເດ້. ໂອ້ຍ ຢ່າຟ້າວ ສອງຄົນນີ້ຜູ້ໃດຈະ ຕ້ອງມີຄວາມຝັນຕົວະ ມັນຈັ່ງມີເປົ້າໝາຍ. ຫຼືຢາກຮຽນໃຫ້ຈົບ ມ.7 ນີ້ບໍ່? ບໍ່ ຄວາມຝັນຄືຢາກຮຽນໃຫ້ຈົບ ມ.7. ນ້ອງນ້ຳຕານນີ້ຢູ່ ມ.ໃດກໍ? ມ.5. ມ.5 ມ.5 ກັບ ມ.ປາຍ ແລ້ວກໍ ມ.5 ມ.6 ມ.7 ແຕ່ວ່າຄວາມຝັນຕົວະທັນໄດ້ຄົ້ນພໍ້. ກະຕ່າຍເດ? ຍັງຫາບໍ່ຮູ້. ຍັງຫາຄວາມຝັນບໍ່ທັນໄດ້ພໍ້ຢູ່. ຄວາມຝັນໄປເຫ່ຍຢູ່ໃສນໍ? ເອົາຄວາມຝັນໄປຖິ້ມໃສນໍ? ເອົາ ຕັ້ງໃຈຮຽນເດີ ຫາມັນພໍ້ຄວາມຝັນເຈົ້າຂອງລະເຮັດໃຫ້ມັນພໍ້ເດ້. ໂດຍ. ຖ້າມີຜູ້ອຸປະຖຳ ຜູ້ສະໜັບສະໜູນ. ເອົາ ຂອງເງິນ ເຮົາກໍເງິນ 3000 ບາດນີ້ ເຮົາກໍແລກມາໄດ້ລຽບຮ້ອຍ 2,013,000 ກີບ. ມອບໃຫ້ນ້ອງນ້ຳອ້ອຍ. ເອົາ ນ້ຳອ້ອຍຮັບໄປແລ້ວ ນ້ຳອ້ອຍ 2,013,000 ກີບ ຫຼື ເປັນ ອວຍພອນໃຫ້ເພິ່ນແດ່. ຂໍໃຫ້ຢູ່ດີມີແຮງ ສຸຂະພາບແຂງແຮງ ລ່ຳລວຍ ລ່ຳລວຍເດີ. ເອີ ເຈົ້າກໍຕັ້ງໃຈຮຽນເດີ. ໂດຍ. ເພິ່ນຈະໄດ້ຕາມຄວາມຝັນ ເຈົ້າແຮ່ງຄວາມຝັນໃຫຍ່ກວ່າໝູ່ເດ້. ພະຍາບານນີ້ບໍ່ແມ່ນທຳມະດາ ອີຫຍັງເກາະ ຄຸນໝໍພຸ້ນບໍ? ໝໍນີ້ໜັກກວ່າພະຍາບານອີກເດ້. ຕ້ອງຕັ້ງໃຈຮຽນ ຊົ່ວຈະຈົບ. ເຈົ້າມີເວລາຕຽມໂຕຫຼາຍກວ່າໝູ່ ເຈົ້າຢູ່ ມ.4 ມີເວລາອີກ 3 ປີ ຫາໄດ້ພະຍາບານຍິງຄົນແລກຂອງບ້ານກຸດຊຸງກໍໄດ້ເດ້. ຫຼືອີ່ຫຍັງກໍ ໝໍບໍ ຄຸນໝໍບໍ ຄຸນໝໍ. ນີ້ຂອງນ້ອງ ຄົນຕໍ່ໄປ ນ້ອງນ້ຳກະຕ່າຍ ເອີ ນ້ອງນ້ຳຕານ ນ້ອງນ້ຳຕານນະ ນ້ອງນ້ຳຕານ ເອົາ ອີກ ມອບໃຫ້ ຂອບໃຈຫຼາຍໆເດີ ໃຫ້ຢູ່ດີມີແຮງ ລ່ຳລວຍ ລ່ຳລວຍ ນະຄັບ. ຄວາມຝັນຂອງນ້ອງຈະຮຽນຕໍ່ໄປເມືອງໄທໄໝຄັບ? ຈະຮຽນຕໍ່ຈົບປະລິນຍາຕີເມືອງໄທປະ? ຍັງບໍ່ຮູ້ ຍັງໄມ່ຮູ້ໃຊ່ໄໝ? ໂອເຄ ແລ້ວຕໍ່ໄປ ນ້ອງກະຕ່າຍ ແລກມາໃຫ້ 2,013,000 ກີບ 2,013,000 ກີບ ທັງໝົດດ້ວຍກັນນະ 3,000 ບາດ. ເອົາ ໃຫ້ອວຍພອນໃຫ້ເພິ່ນແດ່ ສຸຂະພາບເຂັ້ມແຂງ ລ່ຳລວຍ ລ່ຳລວຍເດີ. ເອີ ຕັ້ງໃຈຮຽນເດີເຈົ້າເດີ. ໂດຍ ຫາຄວາມຝັນຕົວເອງໃຫ້ພໍ້ເດີ. ຖ້າຊັ້ນໄປບໍ່ຮອດຄວາມຝັນເດ້ ຖ້າຫາບໍ່ພໍ້. ອາຍຸເທົ່າໃດແລ້ວ? 15 ໂອເຄ ມີແຕ່ສາວສ່ຳນ້ອຍ ງາມອີ່ຫຼີຄັບ ຜູ້ສາວບ້ານກຸດຊຸງນີ້ ໂອ້ ມີແຕ່ຜູ້ງາມໆ ຕັ້ງໃຈຮຽນ. ມີລາຍບໍ່? ໄປຫາ ສະບາຍດີ. ສະບາຍດີ. ນ້ອງເງິນສອບບໍ່ມື້ນີ້? ແມ່ນ. ສອບໄດ້ຈັກເປີເຊັນ? 70. ປາດ ເກັ່ງຢູ່ຕົວນີ້. ອ່ານບົດເຫັນແລ້ວກໍເຂົ້າ ມັນກໍອອກເລີຍ. ສອບອີກຈັກມື້? ອີກສອງມື້ກໍແລ້ວ. ນ້ອງເງິນນີ້ມີຄວາມຝັນບໍ່? ມີ. ຢາກເປັນຫຍັງ? ຢາກເປັນແພດ. ໂອ້ ເປັນແພດຍິງຄົນແລກຂອງບ້ານຫຍັງເກາະ? ນາກຸຈານ ນາກຸຈານໃຕ້ເດີ. ເຮົາເປັນແພດກໍເປັນໄດ້ ຖ້າເຮົາຕັ້ງໃຈ. ພໍດີມີຜູ້ໃຫຍ່ໃຈດີເພິ່ນໄດ້ມອບທຶນການ ນີ້ ມີຜູ້ໃຫຍ່ໃຈບຸນມອບທຶນການສຶກສາໃຫ້ 3,000 ບາດຄັບ ແລກມາໃຫ້ແລ້ວເປັນເງິນກີບ 2,013,000 ກີບ. ດີໃຈບໍ່? ດີໃຈ. ໃຫ້ຕັ້ງໃຈຮຽນເດີ ເພິ່ນຈະໄດ້ດີໃຈ ຈະໄດ້ສົ່ງເສີມການສຶກສາໄປເລື້ອຍໆ. ຢາກເປັນແພດ ຫາບໍ່ແນ່ເດ້ ຫາໄດ້ເປັນແພດຢູ່ໄທ ໄດ້ໄປຮຽນຢູ່ໄທ. ເອົາ ໝາຜູ້ໃດຄືຮັກເຈົ້າແທ້? ເອົາ ເອົາ ອວຍພອນໃຫ້ເພິ່ນນະ. ຂອບໃຈຜູ້ໃຫຍ່ໃຈດີທີ່ສົ່ງເງິນມາໃຫ້ນ້ອງເດີ. ຂໍໃຫ້ສຸຂະພາບແຂງແຮງ ຫາເງິນລ່ຳລວຍ. ຄັບ ນ້ອງເງິນເພິ່ນກໍ ໂອ້ ຕັ້ງໃຈ ມີຄວາມຕັ້ງໃຈໂຕນີ້. ເປັນແພດນີ້ຕ້ອງຮຽນໜັກອີ່ຫຼີເດ້ ຕ້ອງຮຽນເກັ່ງອີ່ຫຼີເດ້. ແມ່ນ. ເຈົ້າຢູ່ ມ.ໃດຕອນນີ້? ມ.3. ມ.3 ໂອ້ຍ ມີເວລາຕຽມໂຕອີກ 4 ປີພຸ້ນນະ. ເອົາ ຕັ້ງໃຈເດີ. ແມ່ນ. ມີເວລາຕຽມໂຕຫຼາຍກວ່າໝູ່ຄັບ ນ້ອງເງິນ. ເອົາ ຂອບໃຈຫຼາຍໆເດີ. ຂອບຄຸນຜູ້ໃຫຍ່ໃຈດີຄັບ ທີ່ໃຫ້ຜົມເປັນສະພານບຸນໃຫ້ຄັບຜົມ. ຂອບຄຸນຫຼາຍ ກໍສົ່ງມອບໃຫ້ນ້ອງເງິນຮຽບຮ້ອຍແລ້ວຄັບ. ອ້າວ ພໍດີນ້ອງບອຍເພິ່ນວ່າອີ່ມໝູກະທະແລ້ວ. ພໍດີມື້ນີ້ເງິນເດືອນອອກພໍດີຄັບ ໄອ້ຜູ້ໃຫຍ່ໃຈດີທີ່ສົ່ງເສີມນ້ອງໆສາວຜູ້ໄທຮຽນໜັງສື ມອບທຶນການສຶກສາໃຫ້ຄົນລະ 3,000 ບາດ ແລກເປັນເງິນກີບໄດ້ 2,010,000 ເອີຍ 2 ລ້ານ 2 ລ້ານ ເຂົາເອີ້ນຫຍັງ 10,000 ນີ້ເຂົາເອີ້ນຫຍັງ 2,010,000 ເອີຍ ນັ້ນແຫຼະ 3,000 ກີບ 2 ລ້ານໜຶ່ງຫຍັງເກາະ 2,003,000 ກີບ ເບາະ ມອບໃຫ້ນ້ອງບອຍ. ດຽວຜົມຂໍລາຍດ້ວຍວ່າ ເນາະ ເວົ້ານະ. ຂອບໃຈເດີ ຂໍໃຫ້ເຈົ້າຫາເງິນໃຫ້ໄດ້ຫຼາຍໆ ແລ້ວກະໃຫ້ເຈົ້າມີສຸຂະພາບແຂງແຮງ. ອ້າວ ຕັ້ງໃຈຮຽນເດີ ສອບໃຫ້ໄດ້ດີໆ ໄດ້ຮັບທຶນການສຶກສາຈາກເພິ່ນ ເພິ່ນກໍຊ່ອຍເຫຼືອເອັນດູນ້ອງໆຕະຫຼອດຄັບຜົມ. ຂອບຄຸນຜູ້ໃຫຍ່ໃຈດີນຳເດີຄັບຜົມ.